ኣሸማ ከም ጅርቱ ከበጀሞ ፍ ጃለተሞ ሆርዶፍቶ ዩቲብ ቻንሌ ከና ሆንዲ ኖቲ ነጋ ዳ ነጋን ኬሰን በከ ጅርተን ሁንደቲ ሲኒፋ ባየቱ ሃረ የርጋ ቪዲዮ ጋባ ጃል መሮን ዋይ ሰፉ ፊ ኡልፊነ ሸመረን በረኬኛ ይላልችሴ ሙፊ ቀቡ ዱበቴራ ኩን ኡጋ ዱበቹፍ ሓሳሉ ቦተ ፓስተሮተ ወንጌላ ወተ እራ ዋኔ ገሙቱሬ ፋላ ከናገሩ ቀብሳን ደብልስማ ኦሮሞ ከና ዱበተ ጀድአሜ ኤኙቱ ኤጋ ገረ ዱቢ ጃል መሮን ዱበትት ጬና የሰዱረ ገሩ ዩቲብ ቻንሊ ከና ፋራዮ ታተን ሰብስክራይብ ጎቹ እንደገትና ቪዲዮ ወን ሀራርግ ቹፊስ መለቶ ቤሊ በናጎዳ ሰፉ ቀምና አንዱር ሸመረን ኦሮሞ ይሙላት ሀርሚ ሸመረን ኦሮሞ ይሙላት መላት ነው ወልት ሂሞ ቀምና ጀቹ ሰፊች ዩ ጨቤት ይደ ጅረዋንቴ ይራ ዱበቹ ነንቃለሱ ዱበኔ ቆሪቸት በርባደን ዱበኔ ቆሪቸት በርባደን አባ ለማንቴ ሲናርኩ ጃርስ ዲያ ሲናርኩ ፓርሲሳ ሲናርኩ ወንዱም ቱቶ ሜራ ዱዴ ለጃ ሜራ ፈያ ደም ነፈካ ነበለ ፈያ ዱኔ ራጀቹ ምርካኑ እንጀደ ምርክ ዲርካ ማከቀው ቤካ ሰቡኬ ጉድስቴ አዳኬ ጉድስቴ ምርክ ከወሊ እንደሙ ኩላ ደሙን ከንፈረንጂቲ ሰነይ ራዳልቴ አገሊቼ ያረቆበችሁን ፈረንጂቱ ጎዴ ሰነሞ ማናሊ ቤኩም ሰናለ ዋን ሰፉ ጨብሱ ሞዳለ ከናት ወላላ ሬኖች ሪፌንስ አከበርባደ ተልፈቹ ሂዲ አከበርባደ ተበቹ ውጮ አከበርባደ ውፈቹ ምርጋ ዳልደታ ሰፎ ወኒን ሞ ከበጃ ወኒን ሞ ማናሊ ቤኩም ሰወኒን ማናሊ ብልብል አርካ ቀም ነው አንበርባን ለችረት ይላላ ወላ አከቲ ብልብል ደለገሙ ሞ ማንበር ይሬስላ ሀሳሳ ከነ ኬሰት የመሮን ዱቢ ወንጆታን ዱዱበቴራ አቦቲን አመንቲ በርሲሶኒው ቱ ኢላለኒ ጨሉ መጀደኒሩ ሆንዶምቱ እጅጃ ሜራ ዱጋውቱ ቤከኒ ጨልሳ ጅሩ ሸመረነ ክበርባድን የሮታአን ነምኒ እቴሙ ፊስሬሱ ዲቤረ ጀደ ሰፉን ኦሮሞ ጨቤራ ቁላ ደሙን ከበጀ ሂንቀቡ ሰልጲነ መሌ ዋን ጅቢሲሳ ፊ ከበጀ ሂንቀምን የፈረንጆተራ ዳሉረ ዋን ቧ ቀቡ የወዳለ ጋሪዳ ከናፍ ወልስሬሱ ፊ ወልቲ ሂሙን ድርቀመ ኬኛዳ ከነሞ ኢንጎና ሆጅቲ ሴኑ ቀምና የቹዳን ጃልመሮ ድሪባኩምሳ ሀሳ ሰገንታ የበሎልቶ ተሃራ የሮ ኤቢሲሳ ጅሩቲ ዱበተኒሩ ሜ መጫፍኒ ቁልቁሉን ዋይ ውፈና ሴሮ ውፈና ዲራፍ ሸመረኒ ከምቱ ኤየመማዳ ከምቱሞ ሂኔየሙ ይሰጅዱ መጫፍኒ ቁልቁሉን ማል ጅዳ ወንት ጅዱ ወሊን ሀይላሉ ሴረ ኬሰ ደቢ በቆና ድደሚ ለማለኮፍ ሰሸን ውፈተ ዲራ ዱበርቲን ሂን ውፈቲን ውፈተ ዱበርቲ ዲሪ ሂን ውፈቲን ኤኙምቲ ኢሌ ወንተ ከስዮ ጎዴ ዋቀዩ ጎፍታኬ ብረቲ ጭጋማ ኢንታ ሴራ ኬ ሰዲ በቆና ደሚ ለማለ ኮፍሰ ኩረቶ ኮ ኡፈተ ሪፌንሳ ፊ ቁንጬ ተልባ እራ ወሊን መከሜ ዳሜ ሂኑፈቲን ተኮፋ ጢሞቴዎስ በቆና ለማለ ኮፍሰ ሰገሊፍ ኩረን ወሪ ዱበርቲ ኢሞ አመሊ ሳነርግሲሰን መታ ቶልፈቹቲ ወርቄ ዳፊ ጨሌ ነጋ ነቀቹቲ ኡፈተ ገትጨቤሰ ኡፈቹቲ ኬሰ በውዳን ኦፍ ኩሉ ቱ ሂንተኢን ኡፈተ ቀጄላ ፍካቱ አከተውቲ ኡፈቹዳን ማልናን ጀዱዳን ኦፍ ቀቡዳንስ ሃተው ዱበርቶተ ዋቀዮ ኢንሰገነ ጀደኒ ፈከተውትስ ወንተ ጋሪ ሀ አገርሲሰን ተኮፋ ጴጥሮስ በቆና ሰዲ ለኮፍሰ ለማካሲ አንገሸኒቲ ኢሳና መለከይሰን ሰቁላ ፊ ኢሳ ሶዳ ዋቀዮ አገርሲሱ ኢነርጉ ኦፍኩሉን ኬሰን ወንተ አላን ሙለቱ መታቶልፈቹዳን ወርቂ ነቀቹዳን ኡፎተ በበይሰ ኡፈቹዳን ሲንተይን ገሩ ኦፍኩሉን ኬሰን እኒ ሂንበርኒ ኬሰን ሙማ ኬሰኒ ኢሳ ዶከታዳን ሀተው ኩኒስ አፉረ ጋራ ሙማ ፊ ገቢ ኢሰ ዋቀዩ ዱረቲ ጉዳ ገት ጀቤሰተ ኢሰናን ሀሙለቱ በረ ዱሪቲ ዱበርቶኒ ዋቀዮፍ ቁልቁላአኒ ኢሰ አብደተን አከስቲ አቦተ መና ኢሳኒቲፍ አቦመሙዳን ኦፍ ኩላ እንቱራ ተኮፋ ቆሮንቶስ በቆና ኩዳቶ ኩለኮፍሰ አፍሪካ ሲያንገ ቶርባቲ ዲሪ ወልዳ ከይሰቲ የሙ ከደቱ ዮኪስ የሙ ዋን ዋቀዮ ኢሰ ኢቲም ሂሙ ዮሃ ጉገቴ መታ ኢሳ እንሰልጲሳ ዱበርቲን ወልዳ ከይሰቲ የሙ ዋቀዮን ከደቱስ ዮኪዝ የሞ ዋን ዋቀዩ ትሙልሰ ሂምቱ ዮሃ ጉገቹ ዳባት ተገሩ መታሽ ኢንሰልጲፍቲ ኢሸን ኩን ዱበርቲ መታ ሀደት ወጅን ወልንጫልቱ ኢጋ ዱበርቲን ዮሃ ጉገቹ ዳባቴ ርፌንሰ መታ ኢሼ ሙረቹ ኢዩ ሂንየላቱ ዱበርቲን ሰበቢ መሌ ርፌንሰ መታ ኢሼ ሙረቴ ዮኪዝ ሀደቴ ሰልጰቹ ዮጅቢቴ ኢሞ
haaguuggattu. Dhiirri bifa waaqayyootii fi ulfina waaqayyoo kan agarsiisu erga ta'ee haaguuggachuunis isaaf hin ta'u. Dubartiin garuu ulfina dhiiraa hin agarsiifti. Galaatiyaa boqonnaa 3 lakkoofsa 28 karaa Kiristoos Yesuus isin hundumti keessan tokko Yihudii yookaan Giriikii garba yookiis birmadduu dhiira yookaas dubartii jidduu garaagarummaan hin jiru. Egaa dhaggeeffattoota keenya kabajamoof jaallatamoo hordoftoota yeroon wajjin dabarsaniif ulfaadhaa jechaa viidiyoowwan babbareedoo barsiisoo ta'anii YouTube chaanalii kanarratti hin argattu waan ta'eef sabiskiraayib gochuu hin dagatin akkasumas beelii. Tuquudhaan viidiyoowwan haaraan yeroo argaman akka isiniif dhufanii fi banaa gochuu hin dagatanaa waaqayyoo isinii wajjin haa ta'uu eebbifama.